ມາຍສູງພີ່ນ້ອງຜູ້ປັນແຮງສື່ຂ່າວແຊນມີເດຍຂອງດັງເຊັງນະຄະເນາະ. ມື້ນີ້ກໍແມ່ນຍາໃນວັນທີ 18 ເດືອນທັນວາ 2025 ນະຄະ. ຕອນດາໃນລາຍການຂ່າວຄາຕອນນີ້ໄດ້ກໍດຽວດັງຂ່າວງາວກ່ຽວກັບເລື່ອງ ປະດີມາຍສູງຈຶ່ງໃຕ້ ທັບຊຶກຈຶ່ງໃຕ້ SSPP SSA ແລະ ດັງຊຶກປະລອງ TNLA ເຂົາຕັ້ງຕຶກສືບເຄັ່ງແຂງການຊຶກກັນໄວ້ທີ່ໃນເອິງຮູສວນນະຄະ. ດຽວດັງຂ່າວງາວໃນຊຽວກໍມາຝາກຕອນປັນພີ່ນ້ອງເຂົາກວ່ານະຄະ. ທີ່ໃນເອິງຮູສວນ ກິ່ງເພ ເຈວຽງເມືອງເງາະ ເຈດອນຈອກເມນັ້ນ ໄວເສຊຶກລອຍ TNLA ຈັດຊຶກຂຶ້ນລໍຕຶກ ທັບຊຶກປະດີມາຍສູງຈຶ່ງໃຕ້ SSPP ເຂົາອັນຕັ້ງຍາວ. ຕໍ່ເຖິງຍາມດຽວກໍຊຶກທັງສອງຝ່າຍຕຶກມີລອງເຄັ່ງແຂງການຊຶກກັນໄວ້ຢູ່ວ່ານະຄະ. ຈຳໜັງມື້ໃນວັນທີ 15 ເດືອນທັນວາ 2025 ດຽວເຂົ້າຍາມກາງຄ່ຳ 5 ໂມງຕໍ່ພໍເຖິງ 7 ໂມງກາງຄ່ຳນັ້ນ ຊຶກລອຍ TNLA ເອົາແຮງຊຶກອຳຍອມ 80 ປາຍປາຍ ຕັ້ງໃຈຂຶ້ນລໍຕຶກທັບປາງເຊົາ SSPP SSA ທີ່ປາງເຊົາ ປາງເຄີເຈິກ ເອິງຮູສວນ ກິ່ງເພ ເຈວຽງເມືອງເງາະ ເຈດອນຈອກເມນັ້ນເສຍແລະ ເຮັດໃຫ້ທັງສອງຝ່າຍເປັນປາງຕຶກກັນຮາວແຮງ. ໃນປາງຕຶກປອກກຳໃນ ຊຶກລອຍ TNLA ລູ້ຕາຍສາມເກາະ ບາດເຈັບແທງຫຼາຍເກາະຢູ່ວ່ານະຄະ. ເມື່ອກ່ອນໜ້ານັ້ນ 3 ວັນນະຄະເນາະ ເມື່ອທາງຝ່າຍ TNLA ເຂົາໄປຂຶ້ນລໍຊຶກໃຕ້ ທີ່ທັບປາງເຊົາ ປາງເຄີເຈິກນັ້ນ ຊຶກປະລອງ TNLA ລາດໃຫ້ທັບຊຶກໃຕ້ຖອນຊຶກອອກທີ່ທັບປາງເຄີເຈິກນັ້ນແຫຼະ ຝ່າຍຊຶກໃຕ້ອຳຍອມຖອຍຄ້າຍປັນເສຍແລະ ຝ່າຍຊຶກລອຍ TNLA ຈັ່ງເອົາແຮງຊຶກເຂົ້າມິບອີລໍຕຶກຊຶກໃຕ້ເສຍແລະ ຍ້ອນຝ່າຍຊຶກລອຍ TNLA ມີລອງຕົກຊຸມ ແລະ ຂຶ້ນໄລ່ຖອຍລົງກວ່າປັກເຊົາໄວ້ທີ່ໂຮງຮຽນບ້ານຮູສວນວ່ານະຄະ. ນອກເຫຼືອເສຍໃນ ເຖິງມາໃນວັນທີ 16 ແລະ ໃນວັນທີ 17 ໃນກໍໄດ້ຮູ້ວ່າ ຍ້ອນວ່າຊຶກໃຕ້ອຳຍອມຖອຍປັນແລະ ເຮັດໃຫ້ຄົນຊຶກລອຍ TNLA ຕົກຊຸມບາດເຈັບ ແລະ TNLA ອຳໄປເຂົ້າພໍໃຈເສ ແຖມແຮງເຂົ້າງາຊຶກໃຕ້ໄວ້ ແລະ ສອງຝ່າຍຕຶກມີລອງເຄັ່ງແຂງການຊຶກກັນໄວ້ຢູ່ນະຄະ. ສັງເຈີວ່າປານເນີເຂົາອຳອຸບກັນໄດ້ໃນ ເງົາລາຍໃນແກ່ສອງຝ່າຍຈັ່ງເຕຮ້າຍແຮງມາໃນ ແລະ ຮູ້ຈອມແຫຼ່ງຂ່າວໜ້າຊຶກມີໄວ້ດັ່ງໃນ. ທັບປາງເຊົາ ປາງເຄີເຈິກໃນເປັນທັບເກົ່າຂອງທັບຊຶກໃຕ້ RCSS ທີ່ໃນເອິງຮູສວນ ໃນເຈວຽງຈອກເມໃນກໍຢາມເປັນອອງທີ່ທັບເງົາງຸນ ອັນຊຶກໃຕ້ RCSS SSA ໃນເມືອງໃຕ້ວັດຫອງເສຍແລະ ໃນປາຍປີ 2021 ນັ້ນ ຊຶກໃຕ້ SSPP SSA ແລະ ທັງຊຶກຕາງ TNLA ຢາມໂຮມກັນເສຍແລະ ລໍຕຶກເປັນປາງຕຶກກັນຮາວແຮງ ທັງ RCSS ແລະ ທັງຝ່າຍ RCSS ໄດ້ຖອຍອອກປັນທັງໝົດເສຍ. ພ້ອມອັນທັບຊຶກໃຕ້ສອງຈຸ້ມມີບັນຫາຜິດໝໍກັນຢູ່ນັ້ນ ຊຶກລອຍ TNLA ຈັ່ງເອົາຕື້ຕາງດີເສຍແລະ ເອົາຊຶກເຂົ້າພືດເຂົ້າເອົາທີ່ຢູ່ຂວາກໜ້າທີ່ ຮີບທັບຊຶກໃຕ້ກວ່າຕັ້ງນຳນະຄະ. ເມື່ອໃນເດືອນຈຸລາຍ 2024 ປົນມານັ້ນກໍທັບຊຶກໃຕ້ SSPP ທັງຊຶກປະລອງ TNLA ຢາມເປັນປາງຕຶກກັນໃນເອິງໜອງປິງ ເຈວຽງຈອກເມ ແລະ ບ້ານນ້ຳອຸ່ນ ບ້ານສວນອ້ອຍ ເຈວຽງສີເປາະ ເຊິ່ງໃນເສຍແລະ ທັງສອງຝ່າຍອອກລິກຕຸກຍ້ອນໃຫ້ຄອມມະຕີ ຈຸ້ມ FPNCC ອັນຈຸ້ມຊຶກວ່າ UWSA ອອນໂຮໄວ້ ເຂົ້າຈ່ອຍງົບງີ້ແກ້ດິດບັນຫາປັນເສຍແລະ ເຢັນມາຍາວກຳໜຶ່ງ. ກ້ວຍກະບັນຫາໜ້າທີ່ຊ້ອນຊຶກສອງຝ່າຍໄປຍາວ ແລະ TNLA ເຂົ້າຈ້ອມມີໃຫ້ຊຶກໃຕ້ຖອຍຄ້າຍອອກປັນໃນໜ້າທີ່ເຈວຽງອັນເຂົາຊິມໄດ້ເຊິ່ງນັ້ນຄືນ ແລະ ຈັ່ງຄືນມີບັນຫາກັນແທງນະຄະ. ຊຶກລອຍ TNLA ເຂົາໃນນະຄະເນາະ ຕັ້ງໃຈໃຫ້ປະດີມາຍສູງຈຶ່ງໃຕ້ຖອຍອອກໃນພື້ນທີ່ເຈວຽງຈອກເມ ຕັ້ງເສັງ ຍາວກໍຕັ້ງສີເປາະ ເຊິ່ງໃນນະຄະເນາະ. ເຢນາຫຼົງເຂົາໄດ້ກໍອ່ານເອົາສີເປາະ ຍາວກໍວຽງຈອກເມ ເຊິ່ງໃນເຂົ້າກວ່າທີ່ໃນເມືອງຕາອ່າງເຂົາ ຈຳນວນເຂົາມີຂໍ້ເຢື້ອງອ່ານລົງໄວ້ນັ້ນນະຄະເນາະ. ຍ້ອນເປັນອັນໃດໃນກາງໃຈເຂົານັ້ນໄດ້ກໍໃນເຈເມືອງຕາອ່າງເຂົາອັນວ່ານັ້ນ ຕື່ນອຳໂດໃຫ້ມີຊຶກຈຸ້ມນະ ນະຄະເນາະ. ຊຶກໃຕ້ SSPP ກໍຕື່ນເຕັມໄດ້ຢູ່ ອັນນີ້ເປັນຂໍ້ເຢື້ອງອ່ານລົງເຂົາຍາວນະຄະ. ລອງລາຍເຮັດສ້າງຕັ້ງຝ່າຍທັບຊຶກລອຍ TNLA ເຂົາແນ່ນະເນາະ. ໃນປາງແຜນການຊຶກຫຼົງເຂົານັ້ນນະຄະ ຈ່ອຍຊຶກໃຕ້ SSPP ລຶບຊຶກໃຕ້ RCSS ອອກໃນເມືອງໃຕ້ປອດຫອງເສຍກໍ ກຳໃນຄືນຈູແຮງໂຮມດັງຈຸ້ມເມີດີ ລຶບຊຶກມານອອກໃນເມືອງໃຕ້ປອດຫອງນະຄະ ທີ່ເປັນສອງຂັ້ນຕອນໄວ້ນະຄະເນາະ. ເຜີລຶບຊຶກມານອອກໃນເມືອງໃຕ້ປອດຫອງຍາວນະຄະ ຈຸ້ມອັນເຕຖືກລຶບອອກກຳເນີນສຸດຊ້ຳເຕເປັນ SSPP ນະຄະເນາະ. ມື້ລະໄດ້ຕັ້ງຝ່າຍທັບຊຶກລອຍ TNLA ເຂົາຍັງຕຶກຊຸກຍູ້ການຕັ້ງຂອງເສຊຶກມານຢູ່ ແລະ ອຳໄປສ້າງເຫດການເຕະໆລອງໃນນະຄະ. ສັງເຈີວ່າມີລອງກຶດຕຶກການຕັ້ງຊຶກມານປ້ອນໃນເຊິ່ງ ຈັ່ງເຕລຶບຕຶກ SSPP ຈັ່ງເຕໂຮມຕັ້ງຊຶກເກົາກ້າງເສລຶບຕຶກຄືນ SSPP ກໍເປັນໄດ້ຢູ່ນະຄະ. ກ້ວຍກັບລອງໃນອຳໃຈວ່າງ່າຍໆດັ່ງເກົ່ານະຄະເນາະ. ທາງຝ່າຍ SSPP ເຮົາຂາກໍມີໝາກມືຈືນຍາມຕາເຕຢື້ຕາຍແປດຈຸ້ມໂອ້ຍຫຼີ ອັນຂວາງໜ້າທີ່ເຈົ້າໃນຢູ່ເໝືອນກັນນະຄະ. ສືບສຽນແນວຂ່າວຂຶ້ນມາຖອມດ້ວຍຂ່າວງາວນອກເມືອງກັນພ້ອມນະຄະ. ໄວເສທາງຝ່າຍອິດສະຣາເອນ ຢື້ກ່ອຍແປດໂຮງປ່ອຍເສງຂອງເມືອງອີຣານຍາວ ອີຣານຕຸກຍ້ອນໃຫ້ກຶດປາງຕຶກນະຄະ. ລິກຊ້ຳວ່າທາງຝ່າຍອີຣານ ຕຶກຍ້ອນໃຫ້ກຶດປາງຕຶກວ່າໃນເສຕາກໍ ຂ່າວອັນເຕະໆມາໃນກໍອຳໄປອອກມາເຕະໆ ນະຄະເນາະ. ອັນນີ້ຕຶກເປັນຂ່າວວອງແວງກ້ວຍນະຄະ. ທາງຝ່າຍອິດສະຣາເອນກໍຍັງຕຶກເຮັດຈອມຕາມແຜນການຫຼວງເຂົາອັນມີໄວ້ຢູ່ນັ້ນນະຄະ. ແຜນການຫຼວງເຂົານັ້ນກໍເຂົາອຽນອ່ານໄວ້ວ່າ ຈະມີໝອກ 10 ວັນນະຄະ. ທາງຝ່າຍອິດສະຣາເອນໃນອ່ານເຕະຂຶງການຢື້ຕາຍແບດໂຫໜ້າຈຸ້ມຊຶກອີຣານເຂົານະຄະເນາະ, ຜູ້ນຳເມືອງອີຣານເຂົານະຄະ. ໃນເປັນອຽນອ່ານລົງທາງຝ່າຍອິດສະຣາເອນເຂົາ ແລ້ວກໍຢ່າກ່ອຍແບດໝາກໂຮງເຮັດໝາກນິວເຄຍຊື່ໃນປ້ານະຄະ. ໄວ້ເສຍທາງຝ່າຍອິດສະຣາເອນເຂົາຕຶກຢື້ກ່ອຍແບດໂຮງປ່ອຍສຽງຂອງເມືອງອີຣານ ເມື່ອໃນວັນທີ 16 ເດືອນທັນວາ ແລ້ວນັ້ນ, ຝ່າຍອີຣານຕຶກຊວນເຖິງອາເມລິກາຈາກອິດສະຣາເອນກຶດລືລອງຕຶກຕໍ່ອີຣານໃນ ສື່ຂ່າວຣອຍເຕີອອກໄວ້ດັ່ງໃນ. ຜູ້ກອນຈຸ້ມຝ່າຍປັກຕາປະເດີຈອມລອງນິວເຄຍ UN ນັ້ນກໍລາດວ່າ ລອງອັນອິດສະຣາເອນເຂົາໄດ້ຢື້ໃສ່ໂຮງການອັນເຮັດອອກຢູເຣນຽມອັນໃຫຍ່ທີ່ສຸດຂອງອີຣານນັ້ນ ໄດ້ຫຼຸດຊຸມກວ່າຕັ້ງນຳນະຄະ. ເມື່ອຕອນເຂົ້າຍາມກາງຄ່ຳວັນທີ 16 ເດືອນທັນວານັ້ນກໍ ອິດສະຣາເອນເຂົາປືນຜາວ່າ ອິດສະຣາເອນຕຶກຕໍ່ໂຮງປ່ອຍສຽງອີຣານ ອັນມີທີ່ວຽງຫຼວງກຸງເຕຮາຣານນະຄະເນາະ. ແຄບຫ່າງອັນໃນໄວ້ໃນເປັນຜູ້ສື່ຂ່າວອີຣານກໍໜຶ່ງອັນຕຶກນັ່ງປືນຜາຢູ່ນັ້ນ ໄດ້ໂລດທີ່ນ້ຳມັນເສຍແລ່ນປາຍອອກກວ່າ ພ້ອມເມື່ອໝາກລົງຕົກໃສ່ໂຮງປ່ອຍສຽງນັ້ນນະຄະ. ຝ່າຍຊຶກອິດສະຣາເອນເຂົາໄດ້ກໍລາດວ່າ ໂຮງປ່ອຍສຽງນັ້ນກໍເປັນອອງຕີອັນຕັບຊຶກຈຸ້ມຍິບກອງກາງອີຣານເຂົາເອົາເຮັດເປັນສູນກາງກັບສືບຕິດຕໍ່ກັນວ່ານະຄະ. ຍາມຫຼຽວລົງປອງເຈິງອີຣານຕຸກຍ້ອນຈອມປອງເຈິງອາເມລິການໂດນັລ ທຣຳ ໃສ່ຕື້ເປິງອອກຈາກເມືອງໂອມານ, ກາຕາ ແລະ ຊາອຸດີອາຣາເບຍເຂົາມີໄວ້ ຕັ້ງຈອມເຈິງອິດສະຣາເອນ ເນທັນຍາຮູນັ້ນເສຍແລະ ໃຫ້ກຶດຍຶດປາງຕຶກກຳດຽວເສ ເຕພ້ອມອຸບຈອມອາເມລິການລອງໂຮງການນິວເຄຍໃນ ຕັ້ງສື່ຂ່າວຣອຍເຕີອອກໄວ້ດັ່ງໃນ. ເມື່ອໃນວັນທີ 16 ເດືອນທັນວານັ້ນ ເຮັດໃຫ້ກາຄັນນ້ຳມັນໝຽນຕົກລົງກວ່າ 1 ລິດລະ 1 ໂດລາອາເມລິກັນ. ໄວ້ເສຍມີຂ່າວງາວອອກມາວ່າ ອີຣານຕຸກຍ້ອນໃຫ້ກຶດຕຶກໃນນັ້ນ ສັ່ງຈ້າງກຶດຕຶກໄລໃນ ຈ້າງກ້ຳແຖມປັນລອງໄມ້ໃຈ ລອງຕໍ່ສົ່ງນ້ຳມັນໝຽນໃນພື້ນທີ່ອັນຂາດກວ່ານັ້ນ ຍ່ອມລົງກວ່ານະຄະ. ຄັນນ້ຳມັນໝຽນຕົກລົງກວ່າ 1 ໂດລາ ອຳນັ້ນ 1.35 ບາດເສຍແລະ 1 ລິດລະ 73.23 ໂດລາ. ຄັນນ້ຳມັນໝຽນອາເມລິກັນຕົກລົງກວ່າ 1.21 ໂດລາ ອຳນັ້ນ 1.66 ບາດເສຍແລະ 1 ລິດລະຕົກລົງກວ່າ 71.77 ໂດລານະຄະເນາະ. ໂອເຄ ນີ້ກໍເປັນຂ່າວງາວນອກເມືອງນະຄະ ທາງຝ່າຍອິດສະຣາເອນ ທາງອີຣານນະຄະ ປຶດຢື້ກັນຮາວແຮງນະຄະເນາະ. ທາງຝ່າຍອີຣານນີ້ ມີຜູ້ນຳຊຶກ ຜູ້ປ້ອງກັນຊຶກຊັ້ນໃນ ຫຼຸຕາຍກວ່າຫຼາຍເກາະນະຄະ ແລ້ວກໍໂຮມປະດັງຜູ້ຄົ້ນຄວ້າລອງໝາກນິວເຄຍຊັ້ນໃນກໍຫຼຸຕາຍກວ່າຫຼາຍເກາະເໝືອນກັນນະຄະ. ສືບສຽນແນວຂ່າວຂຶ້ນມາຖອມດ້ວຍຂ່າວງາວລອງຕົງໜຶ່ງ ທາງຝ່າຍ RCSS ເຂົາພ້ອມນະຄະເນາະ. ປາງປືດຜຸຍໂຮງຮຽນເຈີຈັດເງົາຈຶ່ງລອຍແຕ້ແລງນະຄະ. ໃນມື້ໃນວັນທີ 16 ເດືອນທັນວາ 2025 ເປັນຕົ້ນມາໃນ ໂຮງຮຽນເຈີຈັດທີ່ເງົາຈຶ່ງລອຍແຕ້ແລງ ໄດ້ຈັດເຮັດປາງປືດຜຸຍໂຮງຮຽນ ແລະ ຄົບທົບພໍ່ແມ່ລູກຮຽນ ປີການຮຽນການສອນ 2025 ແລະ 2026 ອອງຕີໂຮງຫໍໝອກກອນ ໂຮງຮຽນເຈີຈັດຊັ້ນເງົາກາງລອຍແຕ້ແລງນະຄະ. ຂະຍາມ 9 ໂມງ ແກມຫົວເປົາສອງ ຈອມຫັນເຄື່ອງເງິນໝອກລັດ ຂໍ້ຄວາມປືດປາງແກ້ວ ຄວາມຄຶກລຶກສາມຂໍ້ ໜຶ່ງ ຕາລູກອ່ອນ ເປັນຄົນດີມີຕາງຮູ້ ມີນ້ຳກັດປິນຍາ ຂຶ້ນໃຫຍ່ມາສູງນັ້ນ ບຸນພອນມີທີ່ພໍ່ແມ່ ແລະ ຄູສອນ ແລະ ໂຕລູກຮຽນຍາວ. ສອງ ລິກລາຍ ເປັນກາກຊໍກູລອງລອງຕາຈາດປານຄົນ. ສາມ ໂລປົກປ້ອງບັນລູກອ່ອນ ໃຫ້ສອນດິກຕາຮູ້ປືນ ຮູ້ພິງແງ່ພິງທຸງ ຕອນດາທີ່ເປັນມາໜໍແຕນເຄີ ໃນມັນເມີໜ້ານະຄະ. ໄວ້ສິ່ງນັ້ນກໍເຈົ້າຄູອຸດຕະມະ ເຈົ້າກ້ອນວັດແລຫານໃຕ້ ປັນອໍວາຕະ ໃຫ້ເຮັດຊອມປຸນພອນ ໃນປານສາມປານ ລູກອ່ອນ ຄືໄລກໍຍາວເກີດໃນແຜ່ນດິນຈຶ່ງໃຕ້ ມີປຸນພອນກຽດແຂປັນແຜ່ນດິນຈຶ່ງໃຕ້ກູກໍຍາວວ່ານະຄະ. ສືບສິ່ງນັ້ນກໍຄູສອນເຂົາກໍໄດ້ສັບແລງໃນພາສາການສອນ ແລະ ຂໍເຢືອງອ່ານ ໂຮງຮຽນເຈີຈັດອັນມີໄວ້ທີ່ໂຮງຮຽນຊັ້ນສູງ, ໂຮງຮຽນຊັ້ນກາງ, ໂຮງຮຽນຊັ້ນເງົາ, ໂຮງຮຽນຕ່າງລັດເສຍຍາວ ພໍ່ແມ່ລູກຮຽນ ແລະ ຄູສອນເຂົາກໍໄດ້ຕ້ອງຖາມອົບໂອ້ກ່ຽວກັບເລື່ອງເຂົ້າຢາມການຮຽນ ແລະ ລອງຢາບຜຶດ ລອງຂ້ອງຄຳລູກຮຽນຊັ້ນໃນຢູ່ນະຄະ. ເຖິງມາເຂົ້າຢາມ 11 ໂມງ 30 ມານິດ ແກມຫົວເປົາສອງ ຈອມຫັນເຄື່ອງເງິນ ໝອກລັດຂໍ້ຄວາມ ປິກອຶດປາງແກ້ວກວ່າວ່າ ຢ່າລ້ຽງໃຈຍອມກ້ານ ໃຫ້ລ້ຽງໃຈເຂັ້ມແຂງ ມີລອງພ້ອມພຽງ ຈັ່ງມີຕາງຂຶ້ນຢ່າກັດເຢັນວ່ານະຄະ. ໄວ້ສິ່ງນັ້ນກໍຜູ້ໃຫຍ່ກົ້ນຫຼວງ ຄູສອນຜູ້ມີປຸນພອນ ຫ້ອງການລົງພາຍປ້າຍປິນຍາ RCSS/SA ໂຮມກັນໄຖ່ແຄບຫ່າງ ເປັນທີ່ໝາຍຕ້ອງກຶກປືນສີແລປາງປຶດໂຮງຮຽນ ແລະ ປາງຄົບທົບພໍ່ແມ່ຄົນເມືອງ ປີການຮຽນການສອນ 2025-2026 ຍາວໂຕກວ່າດີງາມນະຄະ. ໂອເຄ ນີ້ກໍເປັນຂ່າວງາວນະຄະເນາະ ລອງອັນຕ່າງຝ່າຍ RCSS ເຂົາ ນີ້ລອງຕົ້ນໜຶ່ງການຮຽນ ເປີດໂຮງຮຽນໃໝ່ຕີລອຍຕີແລງນະຄະເນາະ. ເອົາ ຫາກຳລື່ນສະໃນກໍຍິນຊົມນັບຢາມກຸມມຸນເຖິງພີ່ນ້ອງຜູ້ກຳແຖມປັນແຮວເຂົາດັງສຽງຢູ່ຄ່ະ. ຍິນຊົມນັບຢາມ ຢ່ານຳເສ ຂ່າວຊາຍກໍເດຍ ມາສົ່ງຄ່ະ.